2069ခုနှစ်တဘူရလဇန်ဒီနေ့6ရက်နေ့တဘူရလဇန်6ရက်နေ့ည၌မန္တလေးမြို့ဖောင်တော်ရည်တာခွဲ၌ဓမ္မပူဇော်အဖြစ်ဖြင့်ဟောကြားအပ်သောဥပိ္ပပဏ္ဏသောပါဠိတော်၌လာရှိသောဥပ္ပကိလေသသုတ်တံတရားဒေသနာတော်ဒီจิตราတော်ကိုဘုရားရှင်ကိုယ်တော်တိုင်ဟောကြားပြတ်သားအစစုံမှအထတော်မူခဲ့သည့်အတွက်ရှင်ဥသာဒီတကဖြစ်တော်မူသောဘုရားရှင်အားရှင်ခိုးပူဇော်ကြရချင်အောင်မုဏ္ဏိတကောယေကောဒီတရားရူနောညာနာဝိထိဏံပိဘောဝိနည်းပဏောကံကမလကတိတံဓမ္မရန္တိဝရဟိသူဘောတေတိလောကေတိဘဝကုဟရေမြပိတကိတိနိသဒီလောကေကိစ္စကုန်ဒုက္ခမသဟနန္တမဟေသိဉ္နမမိအယုတ်ရာရုဏောမဟာကရုဏာတော်တမဗတ္တိဟူသောတသေသနေအရုံဤရှိတော်မူထသောဉာဏဝိထိဏံပိဘောသဗ္ဗိညွတဉာဏောမြတ်တိဟူသောကျေပြန်သောသဝန္တော်တိရှိတော်မူထသောဧကောသောလောကတဒုခွင်ဝေဒုဗ္ဗမပြုတစုတိသာပွင့်ထွန်းဘောဘောွေလာတော်မူပေသောယောမုဏိတကောအကျင့်ဘုရားတိဟူသောနိမိတ်တိသုတ်တိတန်ရှင်းဖြူစင်ဧမြတ်ကြည်လင်လှပေသောဒီဘဝကုဟရိကာမရူပအရူပတိဟူသောဘဝသုံးဓာတ်ပုံသုံးရကြအိုင်၌နိဗ္ဗာန်ပါရမီကံစီမံလှုပ်ဆောင်သဖြင့်အသိဖြင့်ထွန်းပေါ်ပေါ်၍လာပေသောကမလကတိတံကြာဟု၍ခေါ်ဆိုသမုပ္ပါသောဝိနည်းပဏ္ဏောကံကျွတ်ထိုက်သလိုနတ်လူပြမဝိနည်းကြာတတဝအပေါင်းကိုဓမ္မရန္တိဝရေဟိမေပောင်ဖုံဝေနိဗ္ဗာန်ကိုမြင်သိစေတတ်သည့်သူတော်ကောင်းတရားတိဟုသောမြတ်သောဒေသနာယောင်ကြီးတော်တို့ဖြင့်သူဘောတိသည်သစ္စာလျာတရားမြတ်ကိုထွင်းဖောက်သည်မြင်စေလျှက်ကောင်းစွာပွင့်စေတော်မူခဲ့လေပြီ။ဗျာမိတကိတိနိသသောလောကတဒုက္ခဝေသူမတုသောသီလသမာဓိပညာဂုဏကကြောင့်ယမဘုံတိုင်းပြဠိုင်းကြောကြထင်ရှားတော်မူပေထသောဒီလောကေကိစ္စကုံယမနတ်လူသုံးပုံသူတို့၏ဇလုံးသည်သောမျက်စိသဖွယ်ဖြစ်တော်မူပေထသောဒုက္ခမသဟနံမဟာပဒဝီမြေကြီးနှင့်တူစွာသီခံနိုင်ခဲ့သောအရာကိုသီခံတော်မူတတ်ထသောမဟေတိသီလခန္ဓာသမာဓိခန္ဓာပညာခန္ဓာဝိမုတ်တိခန္ဓာဝိမုတ်တိညာနာတ္တရခန္ဓာတိဟုသောဂုံကျေစုအထုတို့ကိုစီပုရှာမိလက်ချက်တော်မူပြီးသောဓမ္မုဏ္ဍေကံထောဖရာတိဟုသောနေမင်းကိုအဟံတရားဟောတရားနာဟုခေါ်ဆိုသမုတ်အပ်သောတပိတော်သည်နမမိကာယဝေစီမနောကြည်လည်းရဲ့အင်းစရိယောကျောလက်ဆပြာထိမမိုး၍ရှင်ခိုးဥညွပါဤမြတ်စွာဘုရားဤကံသမယံဘဂဝါကောတံဖြေယဝိဟရတိကောတိတရာမေဧကံသမယံအခါတပါ၌ဘဂဝါဘုန်းတော်၆ပါးသခင်ဖျားရှင်သည်ကောသံမီယံကောသံမီပြည်၌ကောတိတာရမေကောတိတာယုံကြောင်းတိုင်း၌ဝိဟရတိတရင်သုံးစံထေတော်မူဆဲဖြစ်ပေ၏သုတ်တန်ဆက်ဖြစ်ပေါ်လာပုံကသာအရှင်အနန္တဂရုမြတ်ကပထမသင်္ကန်းနာတင်ပွဲမှာဏိဒံတွယ်ပြီးလျောက်ထားနေခြင်းသာဖြစ်ပါれတကယ်တော့ဘုန်းကြီးဒီညဟောခြင်းနဲ့အကြောင်းအရာတွေကတော့ထုံခေါတိသာယုံကြောင်းတဲ့ကိုအခြေခံပြီးနောက်ပိုင်းကာလဖြစ်ပေါ်လာတဲ့ဗာသိနဝန္တလို့ခေါ်ဆိုအပ်တဲ့ဘိမဲ့တော်ထောင်မှမြတ်စွာဘုရားဟောကြားတော်မူတဲ့ဒေသနာတော်ဖြစ်ပါれနော်
ကိုယ်တိုင်ကယုံကြောင်းတိုင်းနဲ့ဘယ်ဘုံဘယ်ဘုံပဏိလအဖြစ်အဆက်အသွယ်ကဖြစ်ပေါ်နေရကလေးလို့မေးရတော့နော်ထိုးခြင်းကမှာကိုယ်တိုင်ဘီဘီကိုယ်တိုင်ဒါယုံကြောင်းတိုင်မှာတရင်တော်စံတိတော်မူကြတဲ့ယဟန်တန်ခါတော်လေးယေအိမ်အတွင်းဝဇ္ဇကုတိအတွင်းတန်တရေးစေးတဲ့ယေအိုယေအိုယေကွက်ကလေးတွေကိုအချိန်ခံပြီးတော့နော်တဖက်နဲ့တဖက်ဝင်းကြီးကြောင့်အယဉ်ညံ့ခုံကြရင်းနဲ့တဖက်နဲ့တဖက်အကြည့်ကြီးရံပိုးတွေသဘောညင်းကုန်မှုသဘောတွေကဖြစ်ပေါ်လာကြတယ်ဒီညင်းကုန်မှုကိုပတ်ပြောင်းနှံရေးအတွက်မြတ်စွာဘုရားကိုပြင်ကြတယ်ပြင်ပြီးတဲ့အခါကျတော့မြတ်စွာဘုရားလည်းမေတ္တာကရုဏာရှိထားပြီးတော့ကြောက်ချီလာတော်မူပါတယ်ကြောက်ချီလာတော်မူပြီးတော့ယဟန်သံဃာတွေကိုညင်းကုန်မှုမပြုတ်ဖို့အချင်းချင်းတိတ်တိတ်ညီညီညွတ်ညွ
ဒီကြောင့်ဒီကြောင့်ထားတယ်မြတ်စွာဘုရားတလုံးတုံဆုံးဆုံးမှခင်ခင်ကြီးတဲ့ယဟန်တော်ဒီနဲ့ပတ်သက်လို့မြတ်စွာဘုရားကြောင်းကြတော်မူပါနဲ့ဆိုင်ကဆုံးဆုံးမှခြင်းကိုလည်းဆိုင်ကတော်မူပါတရားမင်းကြီးဖြစ်တော်မူသောမြတ်စွာဘုရားဒီကြောင့်ကြမဲ့တန်ဒီခင်သင်းတော်မူပါဒိဋ္ဌတမဒုက္ခဝိဟာရလို့ခေါ်ဆိုအပ်တဲ့မျက်မှောက်တော်ကိုဤအဖြစ်နဲ့ ယုဒိတမောလေးကရုပ်ညိုနေတဲ့ယဟန်တော်တစ်ပါးကနေပြီးတော့မြတ်စွာဘုရားကိုပင်လို့လျှောက်ထားတယ်။ဘာကမေတုပန်ဒီဘဂဝါဓမ္မတမိစသည်ဖြင့်ဆိုဆုံးမှမှုကိုခိတ္တခဏရဆိုင်ထားဖို့ရန်အတွက်မြတ်စွာဘုရားကိုတင်ပြလျှောက်ထားတယ်။တရားမင်းကြီးဖြစ်တော်မူသောမြတ်စွာဘုရားခိတ္တဆိုင်ခံတော်မူပါကြောင်းကြမဲ့တရင်တော်တော်မူပါ မြတ်စွာဘုရားဒီဒိဋ္ဌဓမ္မဒုက္ခဝိဟာရမြင့်မောဘုရားမှာချမ်းချမ်းသာသာနေထိုင်နိုင်ရဲ့အတွက်တမဘအမျိုးမျိုးကိုဝင်စားပြီးတော့သင်္တုံဆန်းတော်မူပါဒီယဟန်ဒီရဲ့ငင်းခုမှုသည်သူတို့ဘဘာဝအတိုင်းဒီနေ့မှာသင်္ဆန်းလာမှာဖြစ်ပါတယ်မြတ်စွာဘုရားဆိုပြီးတော့ပြင်ပြထည့်ရောက်ထားပါတယ်ထိုခြင်းကမ္မမြတ်စွာဘုရားက နန္ဒေဆုံးဆုံးသိမ့်မိန်ကိုပြင်ဖို့ပြီးတော့တပိတ်တင်ငန်းကြီးယူဆောင်လျက်ကောသမီးဘီအတွင်းကိုမြတ်စွာဘုရားဆုံးခံကြောက်ဝင်တော်မူလိုက်ပါတယ်ကောသမီးဘီအတွင်းမှာဆုံးခံကြောက်ဝင်တဲ့အချိန်ခါမှာတမ်းမဝင်တာတော့မဟုတ်ဘူးမြတ်စွာဘုရားကဒိဋ္ဌံထားတယ်ရဇွာတော်လူအပေါင်းဒီငါဖျားရှင်ကိုမြင်စေသည်ဆိုပြီးတော့ဒီလိုဒိဋ္ဌံပြီးမှကောသမီးအပြီးအတွင်းကိုဆုံးခံကြောက်ဝင်တော်မူခြင်းဖြစ
ဒီတော့လည်းဖျားရှင်ကိုလှံဖူးမြော်လို့မြင်တွေ့ပါကြတယ်။တမျိုးလုံးမှရှိနေတဲ့ပုဂ္ဂိုလ်တွေကဖျားရှင်ကိုဖူးတွေ့လိုက်ရတော့မြတ်စွာဘုရားတို့မြို့ကိုကြွလာပြီးတို့တော့မကြခင်တရားနာရတော့မယ်ဆိုပြီးတော့ဝမ်းမြောက်ဝမ်းသာတယ်ဖြစ်နေကြတယ်။အဲဒီလိုဝမ်းမြောက်ဝမ်းသာတယ်ဖြစ်နေတဲ့အချိန်ခါမှာ မြတ်စွာဘုရားကဆောကယောဂနဲ့ပဲခွန်ကြွခဲ့ပြီးတော့အကြောင်းအရာနေရာတွေသုံးပြီးတော့ကောင်းငင်ကြီးဖြစ်ကောင်းငင်သို့ဇံပင်ကြီးဖြစ်ကြွချီတော်မူပါတယ်ကောင်းငင်ကနေရည်ကြည့်ပြီးတော့ယဟန်ကြီးကိုတရားဟောသွားပေးတော်မူသေးတယ်နော်အဲဒီလိုဟောပြီးတော့မြတ်စွာဘုရားဘယ်ကြွလဲလို့ဆိုတော့ဘာလကလောနလုံခေါ်ဆိုအပ်တဲ့တောယောနေတေယောကိုမြတ်စွာဘုရားကြွတော်တော်မူပါတယ်ထိုတောယောနေမနှမ်းမှကမ်းမှာ အရှင်ဘဂုမထေရကတရင်တော်စံတီတော်မူပါတယ်နော်အရှင်အနန္ဒတို့အရှင်နန္ဒီယတို့အရှင်ကမိလာတို့အရှင်လူတို့တို့အရှင်ပုဂုတို့အရှင်ဒေဝတတို့ကတချိန်တည်းမှာရဟန်းသူယဟန်ပြုတဲ့တကိဝင်မင်းသားတွေဖြစ်ကြပါတယ်နော်အရှင်ဘဂုကဘာလကလောနခေါ်တဲ့ရွာငယ်လေးတရားကိုအမိပြုပြီးတောဟုတခုအတွင်းမှာတပါးတဲ့တရင်တော်စံတီတော်မူတယ် ဘုရားရှင်ကဘာဥတည်ချက်နဲ့ထိုတိသတို့ကြွချီတော်တော်မူရတယ်လို့မေးရင်တော့ငင်းကုန်နေတဲ့ယဟန်တော်တွေကိုဆုံဆုံးမလို့မရတဲ့အတွက်
ยิ่งกังหูไม่ใช่แบบจะว่าดีๆเสียงยิ่งร้องเพี้ยนแสดงตรงสันนิบงกูเพี้ยนเสียงก็จิ้งจุกมูลูระเอ็ดเวทเพี้ยนเสียงจ้าชิลโมจิ้งพี่เต๋อประตูเนี่ยมันยิ่งกังหูไม่ใช่แบบจะว่าเด็กๆกินอ่อมปีรอดธรรมดาวิบัตินะบ้านนารีกูอภิเอ็นทันเจียนจุกบ้านเมียอันเจ้าเนื้อทันเจ้ากูเพี้ยนเสียงก็ติดปีรอดจิ้งจุกอะไรจิ้งเท่าไรเนาะอะไรล่ะจ้าชิลโมจิเนาะ อาศัยปกุฎมาเจอกันแล้วมีสวาบียาจอดที่ลาลากุมีเนี่ยจอดที่จอดสวาบีรอนี่ยามยาเข่งเจ็บบีรอนี่สวาบียาโกบิสุนุจุยเลยเบียร์สิงห์กันเลยทำไมจะอันเดนเป็นเรื่องปกุฎที่นี่ยามันนี่ทายาละอริยาปัตตาเมียได้ยังละสวาบีเลยไม่เป็นมันไม่ชิฟายละจำมาเยเลยกงมาเยละสัตย์ที่พิมีมีมาเลยนั่นเรื่องมีมีเนี่ยเข่งคำมาเลย พยัญชนะที่เราดีมาเรียนตัวอย่างจริงๆเรียบแบบนี้ได้ไหมเจ้ามาอยู่เลยก็มาเลยส่วนที่เลยไม่เป็นมาไม่ใช่ไปเลยสัตว์ที่เป็นพยัญชนะที่เอาท่าเลยทุกสิ่งก็มาเช่นพวกมันเทนี่เลี้ยงยืนนี่เลยที่อาศัยกันเลยที่กูเนื้อส่วนพยัญชนะก็หัวใจพยัญชนะส่วนสมบัติมีรู้ภาษีเนี่ยวันตะโคเด็ดโตอุดคุอันเป็นหัวใจที่เราไม่ไป ทวดจีเรกามาทวดเอาอดเวมากะเช่นนิโรธามะเทเช่นนาฬิยามะเทเช่นกิมิลามะเทสุดะดากิเวเมตายันทอดดงบาโตกะเรนตงสันนิโรมุจักฟาร์เรยินดังเวเมตาทวดโตกะดินยามะเรนตงสันนิโรมุเรเช่นคำมาเช่นยิ่งมุวิเวกะตุกะกุลโลชีเรอัดจัตมะจาวิบัตนะบาวนาฬิโกเจเดเช่นเช่นพิณิเดเดนิยามะ อันนี้อาจารย์จะจะกูว่าเมื่ออาจารย์รู้เรื่องอาจารย์ชดเอาอุ้ยงกูยึดเชื่อเชื่อเลยที่บางสิ่งน่ะองค์ตาชายาลูกข้อสูอันเดียดีดูกันเลยชดดีดูกูที่บีโอจูไม่รู้เนี่ยเด็กไม่ยิ้มไม่ได้ใบเนี่ยไม่อุ้ยงจะคุยพิมพ์อะไรแต่ที่ไม่ได้บอกเด็กอ่ะอาจารย์รู้ได้ด้วยอาจารย์นั่นดีอะไรอาจารย์ก็มีอะไรเนี่ยอาจารย์ที่ไม่ได้ก็ปีนี้ดึงกันจังเลยไม่สวยห้องนี้เลยพิจารณา ที่สิ่งนี้ได้สอบเพื่อที่จะบอกว่าเมื่ออาจารย์รู้เรื่องอุดิเจพีดีดอกอาจารย์ตัวจัดที่ลาเรสระดีดอกโต๊ะสองนี่ทำไปทาร์ดีดอกอาจารย์ประตูมาโมงเสียสอบีอเมนี่และทุบไปทาร์ดีนั่นเองจะเก่งเช่นสอบเพื่อที่จะบอกว่าเมื่ออาจารย์รู้เรื่องอุดิเจพีทุนยาโกซีมันไปทาร์ดีทุนยาโกซีมันไปทาร์ดี ทุกอย่างก็มาเปลี่ยนเช่นจ้าที่ลาลาโกมีโลกโต๊ะสองก็กิจกรรมว่ากันเลยสิจูบีเมื่อสวาบียาโกจำเนี่ยที่มาอายุก่อนตอนนี้ที่อันทุนนี่เรียนอยากคิดเองเช่นเดียวกันมันนักเสียบานเลยสวาบีโต๊ะก็เปลี่ยนบางอย่างที่เราเปลี่ยนนี่เรียนรู้ไม่ได้ก็นั่นก็ดีจ้าอุ้ยงก็ไปใช้เนี่ยไม่ยิ้มไม่ได้ก็ไม่ชอบทาร์เรอเอ็ดเวดูกับยอดเงินเงินคิดเองเด็กก็จะชอบทุกอย่างก็มาเปลี่ยนเช่นกันที่เราอุดมก็จ้าละเลยคำว่าทำไมยังโดนทว่าอุดม
ီတောဆောင်ကမသိဘူးမသိတော့မြတ်စွာဘုရားကိုလှမ်းပြီးတမ်းမြင်နေပါတယ်အဲဒီလိုတမ်းမြင်လိုက်တဲ့အချိန်အခါမှာအရှင်အနုရုဒ္ဓကဒီတောဆောင်ကဘုရားရှင်ကိုတမ်းမြင်နေတဲ့အခါကြားတော့မတမ်းမြင်ဖို့ရအဲ့အတွက်တောဆောင်ကိုသွားအကြောင်းကြားပြီးအကြောင်းကြားပြီးတဲ့အချိန်ခါမှာအရှင်နန္ဒီယအရှင်ကျမိလာတို့ကိုပါခေါ်ဆောင်ပြီးမြတ်စွာဘုရားကိုစီကြိုပြီးတော့ဦးကြီးဝင်ငယ်ပြုစုကြပါတယ်နော်အဲ့ဒီလိုပြုစုလိုက်တဲ့အချိန်ခါမှာဘုရားရှင်ကလည်းသူတို့နဲ့တင့်တင့်လျှောက်ပတ်တဲ့တရားစကားတွေကိုဟောကြားမှဖြစ်ပါတယ်ဒါပေမဲ့ဒီနေရာမှာဘုန်းကြီးပြောကျင်နေတဲ့အချက်တစ်ခုရှိနေသေးတယ်မြတ်စွာဘုရားအဲ့ဒီလိုကြွစီသွားလိုက်တဲ့အချိန်ခါကျတော့ခொနကကောသံပြည်မြို့အတွင်ကောသံပြည်ပြည်အတွင်မှာတည်ရှိနေတဲ့ဒယကဒယကမအများစုကပန်းစီမိတဲ့လက်ဆွဲပြီးတော့ညနေကြအခါဂောတိတာရောက်ကြောင်းတော့အတွင်းတော့ရောက်ချီလာကြပါလေရောက်လာတဲ့အချိန်ခါကျတော့မြတ်စွာဘုရားပြန်မလဲဘုရားတို့မိလိုက်တဲ့အခါမြတ်စွာဘုရားဒီနေရာကိုကြွသွားပြီဆိုတဲ့သတင်းကြရတယ်ဘာကြောင့်မြတ်စွာဘုရားထိုဒီနေရာကိုကြွသွားရပါသလဲဆိုတဲ့အကြောင်းချင်းရာတွေကိုစူးစမ်းဆင်ခြင်ပြီးမိ мян တဲ့အခါယဟန်ဒီရဲ့မြင့်ခုမှုအငင်းပွားမှုပြဿနာတစ်ပါးနဲ့တစ်ပါးမတည့်တဲ့မြင့်ခုနေတဲ့ပြဿနာတွေကိုဘုရားရှင်ကိုရိုရင်ကဝင်ပြီးဖြေရှင်းတော်လဲဖြေရှင်းလို့မရတဲ့အတွက်
เนี่ยสอบเพียดีอาจารย์จะเนี่ยต้องจ้าชิงตัวจริงเพียดเลยสอบไปแล้วดีแล้วเรียนดีกว่าจ้าเจ้าเลยก็ไปแล้วมีตัวมีตัวดีก็ยูซ่าจ้าเลยดูว่าวิ่งอะไรเพียดีก็ยานเนี่ยท่องเนี่ยต้องเนี่ยดีเนี่ยชิงไปเพียดเสียงก็ต้องเป็นตัวเลยเพียดเสียงจะมีดีจ้าเต็มมาจ้าทำไม่ตัวจริงเลยไม่จ้าจริงเลยไม่จ้าบุดีแล้วกูเพียดเสียงก็ดูมีกูจ้าอะไร ดูมันเดียร์นะพวกนี้ไอ้ตัวคนนั้นเนี่ยสอบปุ่นนั่นแหละเพียงเช่นธรรมะดูเดียร์นะไม่สุดเลยอุติเจสิลาเลจิเอกาดีฮันดีกูจอมจูบิโรดูกับเพียงเช่นเพียงเช่นคนนั้นมาพูดด้วยอาบุเพียงเช่นธรรมะเดียร์ดูดีกูเลยทุกนาจักเพื่อไม่ใช่แค่จับบุเก็บดูเป็นเรื่องเลยสอบปุ่นแต่ไม่เนี่ยนะแต่ไม่มีเรื่องเช่นกันจ้ารู้ดูกับบาลุดเลย อาลุตบอดูส่งเสียไล่จ่าเลยดีฮันดูดูส่งมาลงยาวอาลุตบอดูส่งเสียไล่ที่เรื่องการนอกจากนี้มีกรณีก่อนหน้านี้มีอดเว้นส่งกันตัวไล่จ่าเบ็ดดูกับมาส่งเสียส่งมาลงยาวกลุ่มเพียงดูนี่นี่นี่อยู่ในส่งเสียไล่เด้ส่งเสียไล่เจ้าเพียงกันเจ้าเราข้องส่งดูจีดูกับมีฮันดีกับไม่ไล่เจ้าเช่นข้ามา ที่อุบัติการเด็กก็ของสองที่ก็พับอยู่เลยยาวัดดัชรันนักมาเบิดดาวะโอจะไม่ว่าจันทร์กามาเสียงเบียร์รู้เมื่อสวัสดีก็ตัวบินดีกันมากระโดดเดียกันละบ้านลงพยายามจินตนาการมูอองเสียงเบียร์รู้กูเรียนตัวอยู่บินมากระโดดดีเดียกันละบ้านลงที่วิโรจน์ที่วิโรจน์ดูยังดีดันท่าเจ๋งลงเงินเพื่อนกูที่วิโรจน์เบรมมาเบียร์มาอยู่ในมือ แต่การีบก็เลยนั่นดีสิเขาทำอะไรการีเลยนั่นดีสิเนี่ยการีก็ย้อนเลยเช่นกันจ้ารู้กรณีส่งกับมาสายาบุตรเย็นเนี่ยต้องยันเลี้ยเหล่าสรมามันอะไรจะกูเนี่ยยิ่งคงดีเลยสิจัดดีก็เกี่ยวด้วยเกี่ยวด้วยเนี่ยสวัสดีก็ดูรู้ก็มีดอกมะกรูมมาพิจดมเองสวัสดีก็ทำมีมามันดีเว้ยเนี่ยพยายามเสียนเอาที่กูเบียร์ยงเมื่อเช่นกันกูย้อนเลยไปรู้นี่จะพาร์เนาะ ตัวเบียร์เสียงก็ทุนเนี่ยไอ้ทุนเนี่ยมาเป็นลูกพี่ตัวเลยสิโรไอ้เสียงยูรู้จักรู้เนี่ยกูรู้ด้วยสองปีเลยเช่นคำมาใช้ได้เนี่ยเดียร์สกัดที่หอบไปมาเลยไอ้เดียร์กูที่เนี่ยพงศ์หอมพับเสียเลยไอ้เดียร์สกัดที่หอบไปรู้บาลีเลียก็ดอกกูเมื่อสองปีก็ชิลมูเลยทุบบาลีเลียก็ดอกมาบาลีเลียก็เสียงก็เบียร์เสียงกู ดีสันอาซาจีเรื่องจบเช่นยุสุลกุยฟาร์เรตัวเรื่องกันละบาลูเมื่อสัปดาห์ที่แล้วออกมาเป็นเรื่องสองสันติโรมูบาร์เรนะกูที่มากูย้อมเอจ้าอย่างก็รู้เช่นนั้นเช่นอันนู้นเราจะมาเที่ยวเมื่อเช่นกิมิลามาเที่ยวเมื่อเช่นนั้นเนี่ยมาเที่ยวเมื่อตัวเนี่ยด้วยเช่นคำมาเมื่อสัปดาห์เช่นนี้เช่นอันนู้นเราจะอาซาจีเรื่องมาเที่ยวที่ต้องบาร์ดูเรื่องสองสันติโรมูเด เอเชียคำว่าพิบอร์เอเจ้าหญ้าบ้านะไอ้เราเนี่ยสวัสดีก็ดีเช่นนี้เราการุธันจ้าตัวบีเลยเช่นคำว่าเช่นนี้เราการุกันเลยโอ้ยวงเงียบอยู่บีเราเนี่ยสวัสดีก็ชิจูจ้าเลยทุกเช่นคำว่าเบียร์เสียงกันเลยธรรมดาเลี้ยวไม่มีเราไม่บาร์เลยเด็กเช่นนี้ถ้าเด็กเช่นนี้เราพอจะเดินยามาใช้บีเราไม่เนี่ยไม่มีเนี่ยเวลาไม่ได้เราไม่รู้ กิสิวะอนุโรธคัมมณียังกิสิยาบันิยังกิสิเบญจเกณะนาคิลมัทธาอนุโรธารุเมนุเดชวิมาริยาบัตถะมิยาดามุชีเอละจัมมายิเลขันจัมมุชีภายละสัมผัสเลมะเป็นบัมเบชีจักภายละสวิโรดีเมสุเมเมลัยเจชิงคำะคัมมณียังบัมปะกาวะกิยาบันิยังปะกาวะนัสสะมิยาบันเทเบญจเกณะกิลมามะมิยาสวิยาจุบิโรธุหะจัมมายิเลกงจักภาระ อริยบัณฑิตเนี่ยมีอาจารย์เนี่ยนี่ท่านเรียนตรงไหนจะบาลีสัมผัสเลยมาเป็นมาเมื่อสิจะบาลีเมื่อสวัสดีสวัสดีรับยามพิเศษท่านเลยอริยเจงก็มาพิจารณาเสบีเมื่อเลยกิสิบานาโออนุโรธะตั้งแต่การดำบดมาณาอวิเวดามาณาคีรดังยิบุตรอินยามินยามปิยสกุหิตัมบัตตันดาวิหารธาอนุโรธะอนุโรธะโต กิสิอโตบาลีโหติโตติตมะกัญญิโยโตสิจฉาสิจฉากุณีภิเวตัมโมตัมมะนะวัมโยโตสิจฉาสิจฉากุณีภิเวอวิเวตมะนะญิงคงหมุไม่สิจฉากุเมคีโรตะกิบุตตะ
ยีนี่นวลโลกโยสัตถะตะเกะโตญีญญะโตสัจฉะสิกะกุณีภิเวอิญญะมิญญะอะจิญญะปิยะสะกุหิฉิกินโตเมลงโตภิตัปปะตันตะจิชุจะกุณะเยวิหะระฐานิเถนจะภะกุงทะละปะเนโรตะกะอิริตุมะอิริกุลุจองได้อะลุตะคุอะล้วน အလူရှင်တွေ့ပြီးတော့တရားဘာဝနာကျင့်ကြံချက်ကိုပေါင်းများအထုတ်တဲ့အချင်းခါမှဒီအချက်ကလေးတွေကမလိုဘူးလားလိုပါတယ်နော်ညီညွတ်တဲ့စိတ်ထားရှိဖို့လိုတယ်ဝမ်းမြောက်တဲ့စိတ်ထားရှိဖို့လိုတယ်မငြိမ်းခုန်တဲ့စိတ်ထားတွေရှိဖို့လိုတယ်ခီရောတကိဗုဒ္ဓနွားလို့နဲ့ရေနဲ့ရောစက်ထားလိုက်ရင်တသားနဲ့ဖြစ်သွားသလိုညီညွတ်နေတဲ့စိတ်ထားရှိဖို့မလိုဘူးလား နွမ်းလို့နဲ့ရေနဲ့ရောတာလားရေနဲ့နွမ်းလို့နဲ့ရောတာလားဟမ်တချိန်လုံးကအိန္ဒိယမှာပြဿနာတစ်ခုဖြစ်ခဲ့မှုတဲ့အကြောင်းဘုန်းကြီးတစ်ပါးကပြောပြလို့ဘုန်းကြီးကဒီအကြောင်းကလေးမှတ်ထားတယ်အိန္ဒိယမှာအစိုးရကဥပဒေထုတ်ထားတယ်နွမ်းလို့တဲ့ကိုရေရောမရောရဘူးဆိုပြီးဥပဒေထုတ်ထားတယ်ဒီနေ့မှာတော့နွမ်းလို့ရောင်းတဲ့ပုဂ္ဂိုလ်တွေကနေပြီးတော့နွမ်းလို့တဲ့ရေရောပြီးရောင်းတယ်ရော
ဒီလိုနဲ့ရောက်ပါတယ်။ဘာဖြစ်တယ်လဲ။အာဒီလိုဒီလိုပဲပလိကနေပြီးတော့အခုယုံတင်ပြီးစစ်စစ်တော့မလုပ်နေတဲ့ဒီနေ့ယုံမှအစစ်စစ်ခံရမှသာကြောင့်ကျွန်တော်တို့ဘာဘုရားတနာဖြစ်နေတယ်။လာလာလာမင်းတို့မဟုတ်ဘူးနဲ့ငါမင်းတို့ဘက်ကရှင်းနေလိုက်ပြီမဲ့ဆိုယုံခေါ်သွားတယ်။ယုံယုံနဲ့ချင်းကကြတော့တရားသူကြီးကစစ်တဲ့အခါမှာပလိကဆွေးချက်ကနွားလိုတွေမှာရေရောထားတယ်ဆိုပြီးတော့ဆွေးချက
အမှုတွေဟာနွမ်းတို့ထဲမှာရေရောတာမဟုတ်ပါဘူးရေထဲမှာနွမ်းတို့ရောတာပါဆိုပြန်လျှောက်ထားတယ်ဘယ်လိုလဲဆိုပြီးပြန်သူကြီးကမေးလိုက်တဲ့အခါကျတော့ကျွန်တော်အမှုတွေကနွမ်းတို့မညစ်ခင်တဲ့ကညစ်မဲ့ပုံးထဲမှာရေတွေထည့်ပြီးယူသွားတာကိုရောက်တော့မှနွမ်းတို့ကိုညစ်ချလိုက်တာအဲ့ဒါကြောင့်ရေထဲမှာကနွမ်းတို့ရောတာနွမ်းတို့ထဲမှာရေရောတာမဟုတ်ပါဘူးဆိုပြီးပြန်ဖြေတယ်အဲ့ဒါပဲနော်ခုလ
င်လို့စွဲထားတဲ့အတွက်ရှင်ရှင်ကနေနွားတို့ထဲမှာရေရောတာမဟုတ်ဘူးရေထဲမှာနွားတို့ရောတာပါလို့ဖြည့်ဖြည့်လိုက်တော့မြတ်သွားတဲ့အတွက်တရားသူကြီးကလည်းနောက်ထပ်ဒီလိုမလုပ်ဖို့ရန်အတွက်တတိမေးုံမဲ့ပြလိုက်ပါတဲ့အမှုကလွတ်သွားတယ်နော်ဒီတော့တူနဲ့တူခုလို့တဲ့ရှင်တွေ့ပြီးတော့တရားဘာဝနာကြည့်ကြံချက်ကိုပွင့်များအထုတ်တဲ့အခါသို့မဟုတ်သာသနာတော်အတွက်သာသနာတော်အခြေခံကတည်တန်ရေးအတွက်တူနဲ့တူသာသနာအကျိုးကိုရွတ်ဆောင်ကြတဲ့အပိုင်းမှာနံပါတ်၁သမက္ကညီညွတ်တဲ့စိတ်ထားရှိဖို့နံပါတ်၂သမ္ဗုဒ္ဓမာနဝမ်းမြောက်တဲ့စိတ်ထားရှိဖို့နံပါတ်၃အဝိဝိဒမာနမငြင်းခုန်တဲ့စိတ်ဓာတ်ရှိဖို့နံပါတ်၄ခေရောလင်္ကိဗုဒ္ဓနွားတို့နဲ့ယင်းနဲ့ရောစပ်ထားသလိုတသာတဲ့ညီညွတ်တဲ့စိတ်ထားရှိဖို့လိုအပ်ပါရဲ့နော်နောက်တစ်ခုအညမညာပညာစကုဟိတံပတန္တဝိဟရထအချင်းချင်းတယောက်ကိုတယောက်လှမ်းကြည့်လိုက်တဲ့အချိန်ကမှချစ်ချင်မြန်လို့နေတဲ့မျက်လုံးတွေဖြင့်ကြည့်ပြီးနေထိုင်ကြပါသလားတရားအထုတ်တဲ့ပုဂ္ဂိုလ်အချင်းချင်းဒင်းလည်းကိုယ်ကကြည့်လို့မရကိုယ်လည်းဒင်းကကြည့်လို့မရဘယ်နဲ့တော့ဟန်ကြပါမလားမကြဘူးနော်ဒါသတိထားကြစိတ်ဓာတ်ကိုအေးချမ်းအောင်ရွတ်ဆောင်နေတဲ့အပိုင်းမှာပူလောင်နေတဲ့စိတ်ဓာတ်တွေကဝင်ပြီးနှောက်ယှက်နေရင်ဒီသမာဓိတွေလည်းအဆင့်မြင့်မြင့်တို့တဲ့လန်နိုင်ပါမလားမလန်နိုင်ဘူး။ပညာစခန်းတွေလည်းအဆင့်မြင့်မြင့်တို့တဲ့လန်နိုင်ပါမလားမလန်နိုင်ဘူး။ဓာတ်တော်ဘုရားရှင်ကဒီမေကွန်းကိုမေးတယ်။မေးလိုက်တဲ့အချိန်ခါမှာအရှင်သူတို့ကပြန်ပြီးလျှောက်ထားတယ်။ဘယ်လိုလျှောက်ထားလဲ။ဣဒ္ဓမေရှံဗန္တိအေဝဟောတိလာဘဝတ္တမေသူလတံဝတ္တမေယောဟံဧဝရူပေဟိတပြမစရိတတေဝိဟရာမိတိဗန္တိဘုဒ္ဓေနေဝထွန်းလင်းတောက်ဖရောမူပါပေသောမြတ်စွာဘုရားဣဒ္ဓဤနေရာ၌မေရှံဖယတပိတော်ယက်တန္တနှင့်ဧဝံဤသောသစိတ်အကြံစီသည်ဟောတိခြင်းရှာဖြစ်ပေါ်၍နေပါတိမြတ်စွာဘုရားတပိတော်ဒီမှာနေထိုင်တဲ့အချိန်ခါမှာတပိတော်ရဲ့တန္တမှဒီလိုစိတ်ပဲဖြစ်နေတယ်ဘယ်လိုစိတ်လဲမေင္ဃာလဘဝတ္တအယတောပိစွာမေင္ဃာတိသုလတံဝတ္တအကောင်းစွာမြတ်အပ္ပိစွာ
ยอหันอัจฉิงาติอิวารุเบหิอิโตตบะชิกองตาตัพพะมาสารีหิตรินตงโบโจเนตัจเจนุระโกอุหะรามิเนไถยะอะภะเวอิงาหะจีโลตรินตงโบติเนอะตุนิไถยะเดจีโลนิไถยะเดงะหาอัลลังอะยะโจเรกองสวงะพวะโกงะยะชิชิเมผิดเดโลจีโลสิทธะตะตะบิโลเยตันตะมาผิดบอนิบาเรเมสวะพะยาโซบิโลเลี่ยวคะนะตะกุตุกะสัพพิเลี่ยวคะเร ตัตตะเมชันปันติอิเมตุอะยตมะเตสุเมตตะกะกัมมะปิสุปัฏฐิฏะอวิเสวะวะอรหัสสะเมตตะวะติกัมมะปิสุปัฏฐิฏะอวิเสวะอรหัสสะเมตตะมโนกัมมะปิสุปัฏฐิฏะอวิเสวะอรหัสสะภันติพุทโธเนวะโทเนตัพพะโรมุภะปิโตเมสวะพะยาตัตตะเมชันโทพะยะตะมิโรเยตันตันะอิเมตุอะยตมะเตสุอิอะชินพะยะโรอะปะไน อวิเสวะเมมောင်း၌၎င်းရဟောစမျက်ခွေ၌၎င်းမေတ္တာကာယကမ္မမေတ္တာနှင့်ရှင်တွဲလျက်ရှိသောကာယကံကိုပိစုပတ္တိတာရှေရှုတိထအပ္ပါဒီမြတ်စွာဘုရားမေတ္တာဝအဝိเสวะမျက်မောင်း၌၎င်းရဟောစမျက်ခွေ၌၎င်းမေတ္တာဝတိကမ္မမေတ္တာနှင့်ရှင်တွဲလျက်ရှိသောဝစီကံကိုပိစုပတ္တိတာရှေရှုတိထအပ္ပါဒီမြတ်စွာဘုရား อวิเสวะเมมောင်းเมมောင်း၌၎င်းရဟောစမျက်ခွေ၌၎င်းမေတ္တာမနောကမ္မမေတ္တာနှင့်ရှင်တွဲလျက်ရှိသောမနောကံကိုပိစုပတ္တိတံရှေရှုတိထအပ္ပါဒီမြတ်စွာဘုရားတပည့်တော်ဟောဒီအရှင်ပြားနှမတော်အပေါ်မှာမျက်မောင်းမာယောမျက်ကောမာယောကာယကံမေတ္တာဝစီကံမေတ္တာမနောကံမေတ္တာတွေကိုရှေရှုတိထအပ္ပါဒီမြတ်စွာဘုရား ဘယ်နဲ့တော့ဒီကကြီးဒီမကြီးစိတ်ချမ်းသာဖို့မကောင်းဘူးလားမကောင်းနဲ့အတူရှင်တို့ပြင်နေထိုင်ကြတဲ့ပုဂ္ဂိုလ်အချင်းချင်းကာယကမေတ္တာနဲ့လည်းမရှိဘူးစောင်းလိုက်ရွက်လိုက်ချိတ်လိုက်မျက်စောင်းထုတ်လိုက်ဝစီကမေတ္တာကလည်းမရှိဘူးဘုကနဲ့ပက်ခနဲ့ပက်ခနဲ့ပြောတင်တာပြောချလိုက်မနောကမေတ္တာကလည်းမရှိကြမြန်ဘူးဆိုရင်အတူရှင်တို့ပြင်နေထိုင်ရတာစိတ်ချမ်းသာဖို့ဖြစ်နေပါမလားမဖြစ်နိုင
ဒီဘောဒုက္ခကံမေတ္တာဝစီကံမေတ္တာမနောကံမေတ္တာသင်္ချာရှိဖို့သိလို့ရမရှိဘူးဆိုလို့ရှင်တရားအထုရတဲ့နေရာမှာစိတ်ဓာတ်တွေကြာစင်းပြီးတော့မျက်ရည်ဆက်လက်ဖြစ်နေကြမယ်ဆိုရင်တရားတွေတုတ်တက်မှုဖြစ်နေပါမလားဖြစ်နေမှုဒါကြောင့်ဒီချက်ကလေးတွေကအလွန်လိုအပ်တဲ့အတွက်မြတ်စွာဘုရားကလည်းဒီမှာဆုံးဆုံးမှာကျင်လို့မေးမြန်းနေခြင်းဖြစ်တယ်နော်နောက်တစ်ခုဆက်ပြီးလျှောက်ထားတယ် တဏ္ဍမေချံပန္တိအေဝံဟောတိပန္တိမြတ်စွာဘုရားတဏ္ဍမေချံထိုပြတ်တိတို့ရဲ့တဏ္ဍနဲ့အေဝံဤတော်သောစိတ်အကျဉ်းစီသည်ဟောတိချင်းချပြဖို့၍နေပါသည်မြတ်စွာဘုရားဘယ်လိုလဲယန္တုနဟံတကံစိတ်တံဒီခိဖေတဝါဤမေတံယေဝအာတမတဏ္ဍစိတ်တတဝတိနာဝတိယံတိဟံဂတိတကံစိတ်တံမိမိရဲ့စိတ်တကိုနိခိဖေတဝါဘိဖေခြားခြားလည်း၍ ဤမေတ္တယေဝအာတမတဏ္ဍဤငါရဲ့သရင်သုံးဘောအရှင်ဖျားတို့ဤသာလျှင်စိတ်တတ္တစိတ်ဤဝတေနအလိုအတိုင်းဝတေယံလိုက်လာပြုခြင်းရပါမူကဟောဝတ္တဩကောယန္နုနာကောင်းလေစွာဤသည်အေဝံဤကဲ့သို့သောစိတ်အကြံစီသည်ဟောတိခြင်းရှာဖြစ်ပေါ်၍နေပါသည်မြတ်စွာဘုရားကိုယ့်ရဲ့စိတ်ဆန္ဒအလိုအတိုင်းပြုလုပ်ခြင်းနဲ့စိတ်ဓာတ်ကိုဖိဖယ်ထားလိုက်မယ်ဒီအရှင်ဘုရားနှစ်ပါးကယက် စိတ်ဆန္ဒအလိုအတိုင်းကငါလိုက်တာပြုကြည့်ရမယ်ဆိုရင်သိကောင်းမယ်ဆိုပြီးတော့ဒီလိုစိတ်ထားတာရှိတယ်ဒီလိုစိတ်ထားကဘုန်းကြီးတို့ခမ်းမှန်းကြည့်တာပါနော်။တန်ခေသမီးငယ်လေးအပေါ်၌အလွန်ချစ်ခင်နေတဲ့မိဘတွေကတန်ခေသမီးငယ်ရဲ့အလိုဆန္ဒကိုလိုက်ရောပြီးတော့နေထိုင်တဲ့ပုံစံမျိုးပဲနော်။ဘယ်ကမေတ္တာဝစီကမေတ္တာမနောကမေတ္တာဖြစ်မြင့်မောက်မြတ်ွယ်နှစ်ဌာနလုံးမှာ သင်္ချာရှိနေတဲ့ပုဂ္ဂိုလ်တွေကမိမိရဲ့အလိုအတိုင်းဖြစ်ရမယ်ဆိုတဲ့စိတ်ကဘယ်တော့မှမမွေးကြဘူး။ဒါသူတော်ကောင်းမှန်ရင်မမွေးသင့်ဘူးနော်။သရင်သုံးဖို့တို့ရဲ့အလိုဆန္ဒရှိတဲ့အတိုင်းတို့ရဲ့စိတ်ဆန္ဒအတိုင်းသာငါလိုက်တာပြုကြည့်မယ်ဆိုတော့ဒီစိတ်ထားဟာကောင်းတာမကောင်းဘူးလား။ကောင်းပါဘူး။သိကောင်းနေတဲ့တရားဘာဝနာကြည့်မိဆိုရင်ဒီလိုစိတ်ထားလေးတွေကလည်းပြီးတော့လိုအပ်ပါ
วะอัตมาทานะสิทธัตถะวะเทนะวะธัมมินานะหิโกโนปันติกายะเอกิสะปันนะอมิญญะสิทธันติ
ပန္တိဘုံတော်နေဝန်ထွန်လင်းတောက်ဖရမူပါပေသောမြတ်စွာဘုရားသောကဟန်ထောဘုရားတပည့်တော်သည်တကံစိတ်တမ်းမိမိရဲ့အလိုဆန္ဒအတိုင်းဖြစ်ပေါ်နေတဲ့စိတ်ဓာတ်ကိုနိခိမေတ္တဝါဘေးသို့ဖယ်ချထားလိုက်၍ဤမေတ္တာယဝအတ္တမတ္တနာဣန္ဒြေသောဘောအရှင်ဘုရားတို့ဤသည်စိတ်ဓာတ်သာစိတ်ဤဝတ္တယေနအလိုဆန္ဒအတိုင်းဝတ္တမိလိုင်းနာပြုခြင်း၍နေပါ၏။ နောဖျာတပိတော်တို့ဤဗန္တိဘုံတော်နေဝန်ထွန်းလင်းတောက်ပါတော်မူပါပြီတော်မြတ်စွာဘုရားနောဖျာတပိတော်တို့ဤကာယခန္ဓာကိုယ်တို့ဒီကနာနာအတိအသည့်တစ်ခုစီတစ်ခုစီသာဖြစ်ပါပေ၏စိတ်ပဏ္ဏထောသောပင်ဖြစ်တော်လည်းပဲစိတ်တံပဏ္ဏစိတ်တည်းကဤကင်းစမင်းရဲ့တစ်ခုတည်းလို့ထင်ရပါသည်မြတ်စွာဘုရားတပိတော်တို့သုံးပါးဖြစ်နေပေမဲ့လို့ခန္ဓာကိုယ်သုံးခုကွဲနေတာမှန်တော်လဲ စိတ်ဓာတ်ကတော့တခုတည်းလိုပဲဖြစ်နေကြပါတယ်မြတ်စွာဘုရားဆိုပြီးတော့တင်ပြလျှောက်ထားတယ်နော်ခုလိုတရားဘာဝနာကျင့်နေတဲ့ပုဂ္ဂိုလ်ရဲ့အချင်းချင်းလူတွေတရားကိုယ်စီရှိနေပြီမဲ့လို့စိတ်ဓာတ်ကတခုတည်းပဲဖြစ်နေကြမယ်ဆိုရင်မကောင်းဘူးလားမကောင်းနဲ့ဒီစိတ်ထားကြည့်လေသိလို့ရတယ်နော်ငါပြည့်ကျင်တဲ့ဖြစ်ရမယ်သူများရဲ့အလိုဆန္ဒမလဲရောဘူးဒီလိုစိတ်ထားမျိုးတော်ကောင်းဆိုရင်မရှိအ
ဒီဥစ္စာကမှန်ကန်တဲ့လုပ်ငန်းခွင်ကိုပြောလို့ရင်ဖြစ်ပါတယ်နော်မှန်ကန်တဲ့လုပ်ငန်းခွင်တွေမှာလည်းလက်ရောတာမျိုးကိုတော့မဆိုလိုပါဘူးနော်